ཁ་བརྡའི་སྒྲིག་རིམ་གཟིགས་མཁན་ལྷན་རྒྱས་ལ་ཇུ་ལེ། ཏེ་ནེ་མདང་དེ་རིང་ཡང་ཏེ་ནེ་ཀོ་བིད་ནད་ཡམས་མི་གནས་ལུགས་པོ་ཏེ་ནེ་རྒྱ་གར་རི་ནང་མང་རིག་མང་རིག་ཏེ་ནེ་འཕེལ་ཨིན་ཅིག་ཏང་ཨིན་ནོག། ཏེ་ནེ་ཨི་བི་ཀ་ནེ་སྐྱོབ་ཅེས་སི་ཕི་ཡ་ཏེ་ནེ་ང་དང་ཝེག་སིན་སལ་ཅེས་སི་ཚིར་ཀ་ཡང་པོ་ར་ཛད་དེ་ནོག་གཞུང་ཕྱོགས་ནེ། ཏེ་ནེ་དེ་རིང་ཨིན་ན་བའི་སྐོར་ལ་ཏེ་ནེ་ཞིབ་གསལ་ནང་ཡང་པོ་མོལ་ཅེས་སི་ཕི་ཡ་ཏེ་ནེ་ཌོག་ཊར་བཀྲ་ཤིས་རྣམ་རྒྱལ་ཁོང་ཌིས་ཊྲིཀ་ཨིམ་ཡུ་ནའི་ཟེ་ཤན་ཨོ་ཕི་སར་བཞུགས་ཏེ་ནོག། ཁོང་ནང་ཡང་པོ་ང་དང་ཞལ་ལྟ་ས་ལེ། ཇུ་ལེ་ཌོག་ཊར་སཱབ་ལེ། ལགས་སོ་ཇུ་ལེ། ཏེ་ནེ་ད་དག་ས་ཏེ་ནེ་ཀོ་བིད་ནད་ཡམས་པོ་ཏེ་ནེ་ང་དང་རྒྱ་ནང་འཕེལ་ཨིན་ཅིག་ཏང་ཨིན་ནོག་ལེ། ཏེ་ནེ་ད་ཨི་བི་ཀ་ནེ་སྐྱོབ་ཅེས་སི་ཕི་ཡ་ང་དང་ཝེག་སིན་གུན་ཕི་ཡ་ཛད་དེ་ནོག་ལེ། ཏེ་ནེ་ཨི་ཝེག་སིན་སལ་ཅེས་སི་བོ་ཙམ་ཞིག་ཁག་ཅན་ནོག། ཏེ་ནེ་ངེ་ཞེ་ཨི་ཝེག་སིན་སལ་ཅེས་སི་ཚིར་ཀ་ག་ཟུག་ཞིག་བོ་ར་ཛད་དེ་ཏེ་སྐོར་ལ་ཞིབ་གསལ་ཅིག་མོལ་ལ་ཛད་ནོག་ལེ། ཏེ་ནེ་ང་དང་ཨི་ཝེག་སིན་ནི་ཚིར་ཀ་བོ་ལེ་ང་དང་ཚང་མ་ཐུགས་རྒྱུས་ལ་ང་དང་ 1st March ནེ་ང་སི་ཊར་ཊ་ཅོས་ཏེ་ཨིན་ལེ། སོང་པ་སང་ཏེ་ནེ་ང་དང་ད་ཁ་ཚུགས་པ་ལ་ཙམ་ཞིག་ང་དང་འདུག་ཞུ་ན་ལེ། ཏེ་ནེ་ང་དང་ཕརསྚ་ཌོས་པོ་ལེ་ཀ་བོ་ན་གོ་མ་གོ་མ་ང་དང་ཧེལཐ་ཀེར་ཝར་ཀརས་ཏེ་ནེ་ང་དང་ཕྲོན་ཊ་ལའིན་ཝར་ཀརས་ཏེ་སྟིང་ནེ་ཨེ་བབ་ 60 ཡ་ལ་ལེ། ཏེ་སྟིང་ནེ་ང་དང་ཨེ་བབ་ 60 ནེ་ཉམ་པོ་ཏེ་ནེ་ 45 to 59 age group ན་with comorbidity ང་དང་ཡོད་པིན་ལེ། སོང་པ་སང་ཏེ་ནེ་ང་དང་ཕྲོན་ཊ་ལའིན་ཝར་ཀརས་ན་ལེ་ང་དང་ཧེལཐ་ཀེར་ཝར་ཀརས་པོ་ང་དང་ 2495 ཡོད་པིན་ལེ། ཏེ་ནེ་ང་དང་ཏེ་ས་ཅིག་ད་ཁ་ཚུགས་པ་ཨི་ཅུ་སོང་ཏེ་ནོག་ཡ་ལེ། ཏེ་ནེ་ཕྲོན་ཊ་ལའིན་ཝར་ཀརས་པོ་ན་ 8630 ཏེ་བ་ད་ཅིག་ང་དང་དག་ས་ཕརསྚ་ཌོས་ང་དང་ཨི་ཅུ་སོང་ཏེ་ནོག་ལེ། ཏེ་སྟིང་ང་དང་ཨེ་བབ་ 60 བི་ན་ཏེ་ནེ་ལེ་ཌིས་ཊྲིཀ་ན་ 13,708 ཏེ་ཀ་བོ་ན་ཏེ་ང་དང་ཏེ་ད་ཁ་ཚུགས་པ་ལ་ཏེ་ནེ་ 13,708 ཏེ་བ་ཨི་ཅུ་སོང་ཏེ་ནོག་ལེ། ཏེ་ནེ་ 45 to 59 བི་ན་ཏེ་ནེ་ང་དང་ with comorbidity ཅན་བི་ན་ 1172 ཡོད་པིན་ལེ། ཏེ་བ་ཏེ་ནེ་ང་དང་ད་ཁ་ཚང་མ་ལ་ཐོབ་ཚར་ཏེ་ནོག་ལེ། ད་ཏེ་མདང་ཏེ་ནེ་ང་དང་ཡང་ཉིས་པའི་མཇུག་པའི་ག་ལེ་ཏེ་ནེ་ཇེ་ནེ་རལ་པོ་པུ་ལེ་ཤན་ཀ་བོ་ད་ 45 ནེ་ 59 བོ་ལེ་ལེ་ཌིས་ཊྲིཀ་ན་ 14,891 ཡོད་པིན་ལེ། ཀ་བོ་ན་ཏེ་དག་ས་ང་དང་ 14,921 ང་དང་དག་ས་ཨི་ཅུ་སོང་ཏེ་ནོག་ལེ། ཨིན་ན་ཏེ་ཕི་ཞིག་ང་ཏེ་བ་སོང་ཐོག་ལ་ཅི་ཟེར་ན་མི་ཁ་ཅིག་ཉེ་རང་ཏེ་ཟེར་ནེ་ཨའུཊ་ཨོཕ་སི་ཊེ་ཤན་ཡ་ནི་ཀི་ཕི་ལོག་ལ་ཡོད་ཀྱག་ལེ། དང་གང་ཏེ་ནེ་ལོགས་སུ་སྐྱོད་དེ་ཏེ་ནེ་ཝེག་སིན་ལེན་ཏེ་ནོག་ཡ་ལེ། ཅིག་ལེ། ཏེ་ནེ་ད་ཁ་ཚུགས་པ་ཊོ་ཊལ་ང་དང་པོ་པུ་ལེ་ཤན་ནི་ནང་ནེ་ཏེ་ནེ་ 40,926 ལ་ཝེག་སིན་སོང་ཚར་ཏེ་ནོག་ཡ་ལེ། ཅིག་ལེ། སྐྱོད་པ་སང་ཏེ་ནེ་ང་དང་ད་སྤེ་ར་ཉིས་པ་ང་དང་ལེ་ཝེག་སིན་ཏང་ཅེས་སོ་ཙམ་ཞིག་ཁག་ཅན་ཨིན་ནོག་ཞུ་ན་ལེ། ཏེ་ད་ལྟ་ང་ཏེ་ནེ་དག་ས་མི་མང་མང་པོ་ཞིག་ག་ཨིན་ན་ཞིག་ཐུགས་སྐྱོད་དེ་ཡོད་འགྲོ། ཅི་ཟེར་ན་དག་ས་ང་དང་རེ་ཌིའོ་གི་ཏེ་ཊི་ཝི་གི་ཏེ་ཡ་པི་རིན་ཊ་མི་ཌི་ཡ་གི་ཏེ་མི་ནེ་ཤ་ནལ་ཆེ་ནལ་ནང་ཚང་མའི་ཀ་ཏེ་ནེ་ང་དང་ཨེགས་པར་ཊ་གུ་རུབ་ནང་པེ་ནལ་ལིསྚ་ཁྱོངས་ཏེ་ཁོང་ལ་མོལ་བཅུག་ག་ནོག། ཏེ་ནེ་ཨིན་ན་ང་དང་ཚང་མ་ཐུགས་རྒྱུས་སུ་ནང་ནེ་ཡེ་ཟུག་ཁོ་རང་ལོ་ཅིག་ཐལ་ཅིག་ང་དང་འདུལ་ཏེ་ཏེ་རི་སར་ཆ་མང་པོ་ཆེན་ཅིག་དང་ཝེག་སིན་བིང་ཏེ་ང་དང་ཨི་ཀ་ལག་ལེན་ཆོན་ཅིག་དང་ནོག། ཨིན་པ་སང་ཏེ་ནེ་ད་ཧ་ཚུགས་ཀ་ཏེ་པ་ད་སོང་ཏེ་ནོག་ལེ། ཨི་ཝེག་སིན་ནེན་ཁན་ནི་གུ་རུབ་པེ་ནང་ང་ཏེ་ནེ་རི་ཨིན་ཕེག་ཤན་ཆ་ན་ལེ་སཔ་པོས་དུ་བ་ར་ཨིན་ཕེག་ཤན་ཅིག་ཆ་ན་ཏེ་ནེ་ཏེ་མི་ངུན་ལ་ཏེ་ནེ་སི་བི་ཡར་ཊི་ཨོཕ་ད་ཌི་ཟིས་ཚུགས་ཀ་ཏན་ཏན་ལ་ཉུང་འཇོག་ཟེར་ནོག་ལེ། སོང་པ་སང་ཉེ་རང་ཟུར་མོ་ཙོག་པོ་གྱུར་ཐང་ཅེས་པོ་འོང་ལེ། གལ་ཏེ་མི་ཅིག་ཅིག་ཡ་ཉེ་རང་ཝེག་སིན་མ་ནེ་མ་ཏང་ང་ཀོ་བིཌ་ཨིན་ཕེག་ཤན་སོང་སྟེ་ཡ་སྨན་བཅོས་ཅོ་དགོས་ར་འགྲོ་ཡ་ཊེསྚ་ཅོ་དགོས་ར་འགྲོ་ཏེ་དོན་ཏེ་ནེ་ཨེག་དམ་ཀོམ་པི་ལི་ཀེ་ཤན་སོང་སྟེ་ནང་ཏེ་ནེ་ཧོས་པི་ཊལ་ལེབ་པ་ཅིག་ན་པོ་ཏེ་ནེ་ལངས་ང་དང་ལོ་གུན་ཨེག་ཛམ་ཙོག་པོ་སོང་ཚར་ཏེ་ཏེ་ནེ་སི་ཊི་སི་ཀེན་ནི་ཀ་ང་དང་ཝན་སྤོན་ཊི་ཊུ་ཝེན་ཊི་ནི་གེན་ལ་སོང་ཚར་ཏེ་མ་ལེབ་ཡོད་ཀྱག་ཡ་ལེ། ད་ཏེ་ནེ་ཨང་ལོ་ནི་གེན་ན་གལ་ཏེ་ཝེག་སིན་ཏང་སེ་ཡོད་ཁན་ནི་མི་ཞིག་ག་རི་ཨིན་ཕེག་ཤན་ཆ་ཤེས་ན་ནོག་ཆ་ནོག་ལེ། ཏེ་ཏེ་སོང་ཁན་ནི་ལ་ཏེ་ནེ་ཏེ་བོ་པ་ད་ཅོ་ནོག་སྐྱོད་ཀྱག་ལེ། ཀི་ང་དང་ཏེ་ཙམ་ཞིག་མ་ཐོབ་ཁན་ནང་ཐོབ་ཁན་ནི་ན་ལེ་ཐོབ་ཁན་ནི་ལ་ཏེ་ཏན་ཏན་ལོ་ཏེ་ཡེ་ཟུག་གི་ཟུག་མོ་ཏེ་ཙོག་པོ་ཅི་ཏེ་གྱུར་ཆ་སེ་ཟེར་ཙོག་པོ་སོང་ཐག་ཆོད་པའི་ཀ་ནེ་སྐྱོད་པ་ནོག་ལེ་ཞིག། ད་གལ་ཏེ་ཟུག་མོ་ཟུག་གི་ཉེ་རང་སི་བི་ཡར་ཊི་ཡ་ནི་ཁོའི་ཟུག་པོ་ཙོག་པོ་ཆ་སེ་པོ་འགག་ཐུབ་ན་ལེ་འགག་ན་ལེ་ཏེ་ཏན་ཏན་ལ་ཏེ་ཏེ་མེད་པ་ཏེ་ནེ་ཧོས་པི་ཊལ་ཅིག་ནེ་སྨན་བཅོས་ལ་ཙམ་ཞིག་ཞག་མང་པོ་ཞིག་ལུས་ས་ཏེ་རུང་ཁོ་ན་ཉུང་སྐྱོད་ད་ནོག་ཅིག། ཉིས་པ་ཏེ་ནེ་དག་ས་ཏེ་ནེ་ཨིན་ན་ཟུག་གི་ཡང་མ་ནེ་ཨེན་ཊི་ཌོཊ་ཞུ་ན་ཡ་སྤེ་སི་ཕིག་ཊི་རིཊ་མེནཊ་ཅིག་ཏན་ཏན་ལ་དག་ས་ཟུག་མེད་དེ་ནོག་ལ། ད་སོང་པ་སང་ཏེ་ནེ་ངོ་མ་ངོ་མ་ཀོ་བིཌ་ལྡིང་ཁན་གུན་ལ་ཡ་ཟུག་མ་ཞི་བདེ་ཆ་ཁན་གུན་ལ་ཏན་ཏན་ལ་ཏེ་ནེ་ཨོག་སི་ཇན་བོ་གི་ཏེ་ནེ་མེན་ནི་ཟུག་གི་ལའིན་ཨོཕ་ཊྲིཊ་མེནཊ་མ་ནོག་ལོ་སྐྱོད་ད་ལེ། སོང་པ་སང་ཏེ་འོ་ཏོ་ཙོགས་སེ་ནད་པ་གུན་ལ་ཏེ་ནེ་ཨོག་སི་ཇན་ནང་ཉུང་ཅིག་མ་ནེ་ཏང་ལོ་སང་ལུང་ཟོ་ནོག་ལེ། ཏེ་ནེ་མི་མང་པོ་ཞིག་ཏེ་ནེ་ ཝེག་སིན་མེད་ཁན་ནི་ནད་པ་མང་པོ་ཞིག་ང་ཏང་དག་ས་དེ་ནེ་ཨོག་སི་ཇན་མ་མང་པོ་ཞིག་བཏང་དགོས་ས་ནོག་ལེ། དེ་མ་ཚད་ང་ཏང་ཝེན་ཊི་ལེ་ཊར་རི་ཀ་བཏང་དགོས་ས་ནོག་ལེ། སོང་པ་སང་ན་ཨི་ནང་ལོགས་དེ་ནེ་ཝེག་སིན་ཐོབ་ཁན་ནི་མི་ཞིག་ག་ཀོ་བིཌ་ཆ་ན་དེ་ནེ་ཁོང་མང་ཆེ་བོ་དེ་ནེ་ཝེན་ཊི་ལེ་ཊར་རི་ཀ་བཏང་མ་དགོས་ས་ཨོག་སི་ཇན་ཉུང་ངུ་ཅིག་ནང་ཞག་ཁ་ཅིག་ཉུང་ངུ་ཅིག་འདུག་སྟེ་ཁོང་དེ་ནེ་ཌིས་ཅརཇ་ཆ་ཅེས་ཡང་ནེ་ཧོས་པི་ཊལ་ནེ་ཁོང་ན་ཆུ་ཊི་ཐོབ་འདུག་ཟེར་ནོག། སོང་པ་དེ་ལ་ཅིག་ཕན་ཐོགས་སུ་ནོག་ལེ། གཅིག་གཉིས་པ་དེ་ནེ་ཡང་ཏོ་ནོག་ལེ། སྤེ་ར་ཁ་ཚ་ཅིག་ཅིག་ལེ་གལ་ཏེ་རེ་ནང་ནང་ཏེ་ཅིག་ཤུགས་ཉན་ན་ན་དེ་ནེ་འོ་དེ་མི་བོ་རི་ཨིན་ཕེག་ཤན་སོང་སྟེ་མི་མང་སི་ཁྲོད་ཡ་ཟེར་བ་འདུག་ཡ་ཁོ་མཱསྐ་ཅིག་ཅོས་སེ་བཏང་མེད་འདུག་བཏང་མེད་འདུག་ལེ། ཡ་ང་ཏང་སོ་ཤལ་ཌིས་ཊེན་སིང་གང་ཞིག་ཉན་ནང་ཅོ་ཉན་ན་མེད་འདུག། དེ་ནེ་ཁོ་དེ་ནེ་ཡང་མི་ཞིག་ཡོད་ཟུག་ཨིན་ཕེག་ཤན་ཆ་ཤིང་ད་ནོག་པ་ལེ། སོང་པ་སང་དེ་ནེ་དེ་མི་རང་ཨིན་ཕེག་ཤན་ཆ་ཁན་ནང་དེ་ནེ་ཨ་བོ་ནང་ནེ་དེ་ནེ་ཟུར་མོ་བ་ཡང་ཙ་པིག་ཞིག་ཨེ་སིམ་ཊོ་མེ་ཊིག་ཊའིབ་ཅིག་ཡིན་ན་དེ་མ་ནེ་ནུས་པ་སིམ་ཊམ་མེད་ཁན་ཅིག་འདུག་ཡོང་འདུག་ཟེར་ནོག། སོང་པ་སང་དེ་ཅིག་ཕན་ཐོགས་སེ་ནོག་ལེ། ལགས་སོ། དེ་ད་དག་ས་དེ་ནེ་ལོ་45་ཟང་མ་ནོན་ཁན་ནི་མི་མང་སུ་ལ་དེ་ནེ་ཝེག་སིན་སལ་ལེན་ཅིག་བཏང་ཡིན་ནོག་ལེ། དེ་ནེ་ད་ཨི་སི་ཝེག་སིན་བོ་དེ་ནེ་མི་མང་ཚང་མ་ལ་འཕྲོད་དེ་ནོག་ཡ་ཀ་ཟུག་ཞིག་ནོག་ལ་དྭགས་སི་ནང་ཨི་ཝེག་སིན་སལ་ཅེས་སི་བོ་ངེ་ཞིག་ཀ་ཟུག་ཞིག་ཡ་ཟེར་ཏེ། དེ་ནེ་དེ་བོ་མན་པ་དེ་ནེ་ད་ང་ཏང་ཨི་ཝེག་སིན་བོ་དེ་ནེ་པྲེག་ནེནཊ་ལེ་ཌི་ཞིག་ག་ང་ཏང་ཕན་ཅེས་མ་མ་ཡོད། དེ་ནེ་ཡང་དེ་བོ་ལེག་ཊེ་ཊིང་མ་དར་ཡང་ན་ཕི་བི་ཏང་ཁན་ནི་ཨ་མ་བོ་ལའང་ཨི་ཝེག་སིན་བོ་དག་ས་སལ་ཐུབ་ཅེས་སི་ན་ཨི་བོའི་སྐོར་ལ་ཚོ་ཅིག་མོལ་ལ་ཟེར་དང་ལེ། དག་ས་མི་མང་ལ་རྒྱས་ལ་ང་ཏང་རྒྱལ་སྤྱིའི་རླུང་འཕྲིན་ཁང་བརྒྱུད་དེ་ངས་དེ་འུ་ཟུག་གི་ཚོན་ཚང་རག་ལ་རྒྱང་མཐོང་ཁང་བརྒྱུད་དེ་ལེ། ཀྱི་ང་ལ་གོ་མ་ང་ཏང་ཝེག་སིན་བོ་ཤུ་རུ་ཅོ་ཟ་ནེ་ལེ། སྤེ་ར་ངས་གསུང་གི་དེ་ལེ་ཀ་བོ་ན་དེ་ནེ་པྲེག་ནེནཊ་ལེ་ཌི་ནང་ལེག་ཊེ་ཊིང་མ་དར་སུ་ལ་ཀོན་ཊྲ་ཨིན་ཌི་ཀེ་ཊེཌ་ཨིན་ནོག་ཟེར་ཏེ་ཡ་ནི་ཀི་ཝེག་སིན་བོ་བཏང་མི་ཤེས་མ་ནོག་ཟེར་ཁན་ཅིག་ལེ། དེ་སི་ནེ་དེ་ནེ་རི་སརཆ་ནང་ཡོད་ཟུག་གི་མང་པོ་འདུག་ཐོག་ལེ། དེ་དག་ས་དེ་ནེ་ཁ་སང་ནེ་དེ་མོལ་ཏེ་ནོག་ལེ། དེ་དག་ས་དེ་ནེ་ཨི་ནེ་ཨ་བ་ཅིག་འདུག་ང་ཏང་དེ་ནེ་པྲེག་ནེནཊ་ལེ་ཌི་ནང་ལེག་ཊེ་ཊིང་མ་དར་གང་ནེ་ཨ་མ་ཕྲུ་གུ་ཆུང་ལ་བི་བི་བཏང་ནོག་པ་ལེ། བི་བི་བཏང་ཁན་ནི་དེ་ནང་དེ་ནེ་བཏང་ན་འགྲིག། དེ་ནེ་ཁོང་རང་ནང་དེ་ནེ་ཝེག་སིན་བོ་སེཕ་འདུག་ཡ་ཅང་ནོག་སན་སོག་པོ་ཅོ་མི་འདུག་ཟེར་ཏེ་ནོག་ལེ། སོང་པ་སང་དེ་རིང་ནང་དེ་ནེ་པྲེག་ནེནཊ་ལེ་ཌི་ནང་ལེག་ཊེ་ཊིང་མ་དར་སུ་ནང་དེ་ནེ་ང་ཏང་ཝེག་སིན་བཏང་ཅེས་སེ་ནོག་ལེ། ཨི་ཝེག་སིན་ནི་དེ་ནེ་ཨི་ཝེག་སིན་སལ་ཅེས་སི་ཚིར་ཀ་བོ་དེ་ནེ་སྒམ་ཡུལ་གུན་ནི་ངེ་ཞིག་ཀ་ཟུག་ཤེས་ཟེར་ཏེ་ཁོང་གུན་ལེ་མེད་ཁ་མེད་སྐྱོད་དོ་ཤེས་ཟེར་ནོག་ཡ་ཁོང་གུན་ནི་སྒམ་ཡུལ་ལ་ངེ་ཞིག་གྲ་སྒྲིག་ཟེར་ཏེ་དེ་ཝེག་སིན་སལ་ཅེས་སི། ཚང་མ་མཁྱེན་མཁྱེན་ནོག། དེ་ནེ་ཀོ་ཝིན་ཨེབ་ཟེར་ཏེ་ང་ཏང་ཝེབ་སའིཊ་ཅིག་ཏུ་ནོག་ལ་མ་ལབ་སོཕ་ཅིག་ཏུ་ནོག། ཀ་བོ་ན་དེ་ནེ་མི་གུན་དེ་ནེ་གོ་མ་ད་རེ་ཇིས་ཊར་ཆ་དགོས་ས་ནོག་ལེ། སྐྱོད་པ་སང་དེ་ནེ་ང་ཅིག་ག་གོ་མ་ང་ཏང་ཌེ་ཊ་ཤིཊ་དེ་ག་ཌེ་ཊ་བེས་ཟུག་གི་ཨིན་ཕོར་མེ་ཤན་མེན་ཏེ་དེ་ནེ་ང་ཞ་ཁོང་ཟུག་གི་ཨ་ཀ་ཀོ་ཝིན་ཨེབ་ཀ་རེ་ཇིས་ཊར་ཅོས་ཏེ་དེ་ནེ་ཨ་དྷར་བརྒྱུད་དེ་དེ་ནེ་ང་ཏང་ཡ་ཕོ་ཊོ་ཨའི་ཌི་བརྒྱུད་དེ་ཁོང་ལ་ཝེག་སིན་བཏང་པིན་ཡ་ལེ་ཅིག། གཉིས་པ་དེ་ནེ་ཀོ་ཝིན་ཕེས་གཉིས་པ་མེ་ན་དེ་ཟུག་གི་ཟུག་ཡོང་དེ་ཀ་བོ་ན་དེ་ནེ་ཁོང་ནེ་ཨོན་ལའིན་དུ་མ་འདུག་ནས་པྲོ་སེས་པོ་ནོག་ཡ་ལེ། ང་ཏང་ཡ་ནི་ཀི་ཨོན་ལའིན་ནི་ནོག་ཡུ་ཅེས་པོ་དོན་དག་པོ་ལེ་ཨི་ཝེག་སི་ནེ་ཤན་ནི་ཚིར་ཀ་བོ་ཁྱེད་རང་དེ་ཛ་ག་བོ་ན་ཀ་བོ་ནེཊ་འདུག་ལེ། དེ་ཀ་ནི་ཐག་ཚ་དེ་ཉན་ན་མ་ནོག་ལེ་ཅིག། སོང་པ་སང་དེ་ནེ་ང་ཏང་ལེ་ན་ལེ་དེ་ནེ་ང་ཏང་ཧོས་པི་ཊལ་ཀ་རུ་ཡོད་ལེ་ཡ་དེ་ང་ཏང་PHC་ཀ་རུ་ཡོད་ནོག་ལེ། PHC་ང་ཏང་ཏག་རི་བན་17་ཡོད་ནོག་ལེ། པོ་ཏ་ཌིས་ཊ੍రిག་ན་ལེ་CHC་གསུམ་བཞི་གི་ནོག་ལེ། དེ་ནེ་ཧོས་པི་ཊལ་གཉིས་གསུམ་ནོག་ལེ། སོང་པ་སང་དེ་ནེ་དེ་ཛ་ག་ཚང་མ་ན་ཀ་རུ་ནེཊ་ཡོད། དེ་ཀ་ང་ཏང་ཡང་ཧྲུལ་དུ་ནོག་ཡ་ཅིག། དེ་ནེ་ལེ་ཊའུན་མེ་ན་དེ་ནེ་ང་ཏང་ཡང་ཧོས་པི་ཊལ་ནེ་ཐེ་བ་དེ་ནེ་ང་ཏང་ཡང་ཛ་ག་ཁ་ཅིག་གི་ཧྲུལ་དུ་ནོག་ལེ། ཀ་རུ་ནེཊ་ཡོད་ལེ། དེ་བ་ཚ་དང་ང་ཏང་འདུག་གུ་རུ་ཟུག་གི་སེ་ཀེན་ཌ་ཕེས་མེ་ན་དེ་ནེ་ང་ཞེ་གའུ་ཆེན་མོ་ཆེན་མོ་ལ་ང་ཏང་ལེ་ནེ་ཉེ་འཁོར་རེ་གའུ་ཆེན་མོ་ཆེན་མོ་ང་ཞེ་དེ་ནེ་མོ་བཱའིལ་ཊིམ་ན་ཉམ་པོ་ཀ་རུ་ནེཊ་འདུག་ལེ། དེ་ཚེ་ང་ཏང་ཕེ་ཡང་ཙོག་ལམ་ས་ས་བུ་སྤི་ཏུབ་ཏུ་ང་ཏང་དེ་ནེ་ཧྲུལ་པིན་ཡ་ལེ། སོང་པ་སང་དེ་བོ་ཅིག་ཚིར་ཀ་ལེ། གཉིས་པ་དེ་ནེ་ཨོན་ལའིན་རེ་ཇིས་ཊྲེ་ཤན་ནི་ནང་ལེ་ན་ཡིན་སོང་ནི་ཅིག་ཅིག་གི་སེལཕ་རེ་ཇིས་ཊྲེ་ཤན་ཡ་ནི་ཡི་རང་ནང་རང་ཡོད་ཟུག་གི་དེ་པྲོ་བི་ཞན་པོ་དོ་ནོག་གི་རང་ནང་མོ་བཱའིལ་ཨེབ་ཀ་ནེ་དེ་ནེ་རང་ནང་རང་རེ་ཇིས་ཊར་ཅོ་ཉན་ཅེས་ཡ་ལེ་ཅིག། གཉིས་པ་དེ་ནེ་ཨོན་སའིཊ་ཡ་ནི་གི་ང་ཏང་ཝེག་སི་ནེ་ཤན་སའིཊ་པེ་ཀ་དེ་ནེ་ཡོད་ཟུག་གི་སྐྱོད་དེ་ནང་དེ་ཀ་ང་ཞེ་ཡོད་ཟུག་གི་དེ་ནེ་ཌེ་ཊ་ཨེན་ཊྲི་ཨོ་པ་རེ་ཊར་གུན་ཁོང་རེ་ཇིས་ཊར་ཅོ་ནོག་ལེ། དེ་ནེ་ཀ་ཨོན་སའིཊ་དེ་ཀ་དེ་ནེ་རེ་ཇིས་ཊར་ཡང་ཆ་ནོག། དེ་ནེ་ཝེ་རི་ཕའི་ཡང་ཆ་ནོག། དེ་ནེ་ཀ་ཁོང་ལ་ཝེག་སི་ནེ་ཤན་ཡང་ཆ་ནོག་ལེ་ཅིག་ལེ། སོང་པ་སང་དེ་ཚིག་ཀ་བོ་དེ་ནེ་ང་ཏང་མ་ལྡེ་མོ་ནང་པོ་འགྲུལ་ཐུབ་པིན་ལེ། ཁོ་ང་ཏང་45་ནེ་རྒན་ནེ་མི་མང་སུ་ལ། ད་དག་ས་དེ་ནེ་ང་ཏང་ཐོ་རེ་ཕརསྟ་མེ་ནེ་ཡང་མ་དེ་ནེ་ང་ཏང་ཡང་ཐརཌ་ཕེས་པོ་ཤུ་རུ་ཆ་ཅེས་སེ་ནོག་ལེ། ཀ་བོ་ན་དེ་ནེ་18་ཡརས་ཨེ་བབ་ཡ་ནི་གི་ལོ་18་ནང་ཁན་ནེ་རྒན་ལ་18་ནེ་42་ཚུགས་པའི་མི་མང་སུ་ང་ཏང་ཝེག་སིན་ཕུལ་ཅེས་ནོག་པ་ལེ། དེ་ནེ་ང་དེ་ནེ་དག་ས་ཕི་ལ་ཅིག་གོ་མ་གོ་མ་ཧབ་ཏ་གཅིག་གཉིས་པོ་ལེ། སེལཕ་རེ་ཇིས་ཊྲེ་ཤན་ནི་མ་གོ་མ་ན་ཏན་ཏན་ལ་ཟུག་དེ་ན་ཡང་པྲོ་བི་ཞན་མེད་དེ་ནོག་ཡ་ལེ། མ་ལབ་པ་ལེ་ཨི་ཨེཇ་གུ་རུབ་ན་ཙམ་ཞིག་མི་མང་སྐ་རུ་བཞུགས་ཏེ་ནང་ ཁོང་རང་ཁོང་རེ་ཇིས་ཊར་མཛད་དགོས་ཤེས་ཟེར་ནོག་ཡ་ལེ། གཅིག་ལེ། གཉིས་པ་དེ་དག་ས་ཕི་ལ་ང་ཏང་དེ་ནི་ཝེག་སིན་མ་ལོ་ར་ཡིན་ཡ་ལེ། ང་ཏང་ད་གོ་བར་མེནཊ་ཨོཕ་ཨིན་ཌི་ཡ་ནེ་ཤ་ནལ་ལེ་ཝེལ་ལི་ཀ་ད་རོལ་ཨའུཊ་པོ་པྲོ་གྲམ་སི་ཊཱཊ་ཅོ་ཅེས་པོ་ད་ཕརསྚ་མེན་ནོག་ལེ། ད་དུ་ཇ་ག་མང་པོ་ཞིག་ནང་ཤ་ཆ་ཆེན་ཏིང་འདུག་ལེ། ཅི་ཟེར་ན་ཇ་ག་མང་པོ་ཞིག་ནང་དེ་ནི་ད་ཝེག་སིན་སབ་ལའི་པོ་མ་ཆེན་ཏིང་འདུག་ཡ་ལེ། ཀ་བ་ང་ཏང་ལེབ་མ་ལེབ་ནོག་ལེ། དེ་ནི་ང་ཏང་མི་མང་ལ་དེ་བོ་ང་ཞའི་ཞུ་བ་ཡིན་ལེ་ཀི་ང་ཞའི་ནམ་ཝེག་སིན་མ་ལེབ་བ་ཅན་ན་མཉམ་པོ་དེ་ནི་ང་ཞའི་ཨི་ཟུག་གི་ཝེབ་སའིཊ་པོ་ཨི་ཟུག་གི་ལའིབ་ཅོ་ཅན་ལེ་ཅོ་ཅན་མཉམ་པོ་དེ་ནི་ཁོང་ལ་དེ་ནི་སེ་ཤན་སའིཊ་སེ་ཤན་ཊའི་མིང་དེ་ཚང་མ་ཁོང་ལ་ཕ་ཏ་སྐྱོད་ཅེ་ནོག། དེ་ནི་རང་ནང་རང་ཨི་ཟུག་གི་རེ་ཇིས་ཊར་མཛད་ལོ། དེ་ནི་ངེད་ཅག་གཟིགས་སེ་བཞུགས་ཤེས་ནོག། ཨི་ཟུག་གི་ཨེ་བེ་ག་སྐྱོད་དེ་ནམ་ཨེ་བེ་ལའིབ་ཆ་འདུག། སོང་པ་སང་ཨིན་ན་ཟུག་ང་ཞའི་ཡང་ཀ་ཟུག་མི་ཌི་ཡམ་རི་གུད་ཡང་མི་མང་ལ་ལོན་ཕུལ་ཅེ་ནོག་ལེ། ཨི་ཀ་ནོར་དེ་རིང་ནས་འོ་དེ་ནི་ངེད་ཅག་ཝེག་སིན་ལེབ་བ་ཅིག་ན་ཁོ་ཐུགས་རེ་གནང་སེ་ནང་ང་ཞའི་ཨི་ཌེཊ་ཅིག་ནང་ལེ་ཨ་ཤུ་ཌུལ་ཅོ་ཅེན་ཟེར་ཁན་ནོག་ཀ་སེ། ང་ཏང་རྒྱ་གར་ནས་ཊུ་རིསྚ་དེ་ནི་ལེ་བར་ཟེར་ཙོགས་དེ་ནི་ང་ཏང་སི་ཊུ་ཌེནཊ་མང་པོ་ཞིག་ཨང་ནི་ང་ལེབ་ཅིག་ད་ཡོད། ཀ་སེ། དེ་ནི་ད་ཁོ་ནི་ཕརསྚ་ཌོས་པོ་དེ་ནི་ང་ཏང་ཝེག་སིན་པོ་རྒྱ་གར་ཁོ་རང་ཨ་ན་ནི་བཏང་སྟེ་ཡོང་ང་ན་དེ་ནི་ཨི་ཀ་སེ་ཀེནཌ་ཌོས་པོ་ཁོང་ལ་སལ་ཐུབ་ཅེས་ཡིན། ད་ཕརསྚ་ཌོས་ཟ་ནི་ཁོང་ལ་དེ་ནི་ཝེག་སི་ནེ་ཊེཌ་སར་ཊི་ཕི་ཀེཊ་པོ་ཐོབ་པ་ནོག་ལེ། གཅིག་ལེ། དེ་ནས་དེ་བོ་ཅ་ཡིན་ན་གང་ཞིག་ཡ་བཏང་སྟེ་ནམ་དེ་སར་ཊི་ཕི་ཀེཊ་མི་མི་ལ་བཏང་ཨི་ཤུ་སོང་སྟེ་ཁོང་ལ་ཡོད་ཀྱག་ཡ་ལེ་གཅིག། ད་སྤེར་ཏེ་ནོག་ལེ་ཀི་ང་ཏང་གལ་ཏེ་རྒྱ་གར་ནས་སུ་མི་ཞིག་ང་ཏང་ལོ་ཀལ་ཡ་ནང་ལོ་ཀལ་སུ་ཞིག་སྐྱོད་ད་ནང་ཀོ་བི་ཤིལ་བོ་མ་ནི་ང་ཏང་ལེ་གོ་མ་ནི་ཕར་ལ་མེད་པིན་ཡ་ལེ། སོང་པ་སང་དེ་ནས་ཡོང་ཅེས་ས་ནི་དུས་ལ་ང་ཏང་ཕི་ལ་ལི་ཀོ་བི་ཤིལ་བོ་མ་ནི་ང་ཏང་ཐོབ་ཅེས་མ་ནོག་ལེ། སོང་པ་སང་དེ་ནི་མི་མང་ལ་ར་མ་ཚུགས་པ་ལ་ང་ཏང་དེ་ན་ཞུ་བ་ཡིན་ཏེ་ལེ་ཀི་ཉེ་ཞ་ཀོ་བི་ཤིལ་བོ་ནང་སལ་ཏེ་སྐྱོད་ཅེས་ཟེར་ན་ང་ཏང་ཀོ་བི་ཤིལ་བོ་མ་ནི་ལེ་མེད་ཟེར་ཏེ་ལེ། སྐྱོད་པ་སང་དེ་ནི་ར་མ་ཚུགས་པ་ལ་དེ་ང་ཏང་ག་ནན་མ་ནོག་ལེ་ཀི་ཀ་ཝེག་སིན་བོ་ཕརསྚ་ཌོས་ཟེར་ག་ནན་ཏེ་ཡོད་གང་ཞིག་ག་སེ་ཀེནཌ་ཌོས་པོ་བཏང་ན་ཊའིཔ་པོ་ཁེ་ཏེ་ན་དེ་ང་ཏང་དེ་ན་ཝེག་སིན་མེད་ན་ཡིན་ཟེར་ཏེ་ནོག། ད་ང་ཏང་ཨིན་ཌི་ཡ་ནང་ད་ཁ་ཚུགས་པ་ལ་དེ་ནི་ཊའིཔ་ཟེར་ནི་གཉིས་ཡིན་ནོག་ལེ། ལའིན་གཉིས་ལེ། ཀོ་བི་ཤིལ་ནང་ཀོ་ཝེག་སིན། སོང་པ་སང་ཀོ་བི་ཤིལ་བོ་སྔོན་ལ་ནན་ཏེ་ཡོད་ན་སེ་ཀེནཌ་ནང་ཀོ་བི་ཤིལ་ནན་དགོས་ལེ། ཡ་ཀོ་ཝེག་སིན་བོ་གལ་ཏེ་སུ་ཞིག་གལ་ཏེ་ནན་ཏེ་ག་ཡོད་ན་ཕརསྚ་ཌོས་པོ་ལེ་རྒྱབ་ཀྱང་ད་ལེ་ན་མ་ནི་མེད་པིན་ལེ། སོང་པ་སང་དེ་ནི་ཁོང་ལ་ཀོ་ཝེག་སིན་ནན་དགོས་ཤེས་ནོག་ཡ་ལེ། མ་ག་ཡིན་ན་ཨེཊ་ད་སེམ་ཊའིམ་མི་མང་དང་ཨེ་ཏེ་མང་ཤོས་ཚང་མ་རང་ལེ་ད་དག་ས་དེ་ནི་སའིན་ཊིསྚ་གུན་ནི་རི་སར་ཅར་གུན་དེ་མང་དག་ས་ཨེགས་པེ་རི་མེནཊ་ནི་འདུག་ལེ་ཀྱག་ལེ། ང་ཏང་ལན་ཌན་ནི་ན་ཀི་མལ་ཊི་ཨེན་ཊི་ཇེན་ང་ཏང་ཨིན་ཊྲོ་ཌིའུས་ཨི་ནོ་ཀུ་ལེཊ་ཅོས་ཏེ་རེས་པོནས་པོ་བེ་ཊར་ཡོད་ན་ཡ་རྒྱལ་ལ་ཆ་ན་དེ་མང་ལ་ཅོ་ཅེས་ཡ་ནི་ཀི་མ་ལབ་པོ་ལེ་ང་ཏང་ཝེག་སིན་ན་གཉིས་གསུམ་ཅིག་བཏང་སྟེ། དེ་ལྟ་བུའི་ཨི་ཟུག་གི་ཨིམ་མུ་ནི་ཊི་ན་ཙམ་ཞིག་གི་ཕན་ཐོགས་ཆགས་ཏེ་རུང་འདུག་ལེ་ཀྱག་ལེ། ད་སྤེ་བཏང་ན་ལེ་ཕརསྚ་ཌོས་པོ་ཀོ་བི་ཤིལ་བཏང་སོང་ན་སེ་ཀེནཌ་ཌོས་པོ་ཕའི་ཛར་བཏང་ན་ཡ་སུ་པུཊ་ནིག་བཏང་ན་ཡ་ཀོ་ཝེག་སིན་བཏང་ན་འོང་ལེ། ཡ་ནི་ཀི་མལ་ཊི་ན་གཉིས་གསུམ་བཏང་ཅེས་ལེ། དེ་ལྟ་བུ་ང་ཏང་ཚེ་གཅིག་དེ་ག་ཌེ་ཊ་ཐིག་ཐག་ཨི་ཟུག་གི་དེ་པྲོ་གྲམ་འདུག་སྟེ་ཌེ་ཊ་འདི་མོ་ཅིག་ཐོབ་སྟེ་དེ་ནི་ཏོ་ཨི་ཟུག་གི་ཁོང་ཨེ་སེམ་བི་ལི་མཛད་ད་ན། དེ་སྟིང་ན་ཨི་ཟུག་ལེ་ཊར་ཌེཊ་ཅིག་ང་ཏང་དེ་རུང་ཡང་ཉན་ཅེས་སུ་ནོག་ལེ་ཀི་ཀོ་ཝེག་སིན་བཏང་སོང་ན་ཀོ་བི་ཤིལ་བཏང་ཀོ་བི་ཤིལ་བཏང་སོང་ན་ཀོ་ཝེག་སིན་བཏང་ཉན་ཅེས་ཤིག་ཡོང་མ་ད་ཁ་ཚུགས་པ་ལ་དེ་ཕི་ལ་མ་ཁེ་ཏེ་ན་ཕརསྚ་ཌོས་པོ་ཀ་བོ་ནན་ཏེ་ཏེ་ན་སེ་ཀེནཌ་ཌོས་པོ་ནན་དགོས་སོང་ལེ། མ་ཡ་མི་མང་སུ་ཞིག་ན་གལ་ཏེ་ཀོ་བི་ཤིལ་པོ་ཕི་ལ་ནན་ཏེ་ན་ཏན་ཏན་ལ་ཁོང་ལ་དེ་ནི་ཀ་ཌོས་སེ་ཀེནཌ་ཌོས་པོ་ཐོབ་ཅེས་ནོག་ལེ། རྒྱ་གར་ནང་པའི་ན་ཡིན་ཡང་ན་སུ་པོ་རྒྱ་སིན་ཅན་དང་། རྒྱ་སིན་ཡོད། དེ་ལས་ན་ན་སུ་པོ་ཀ་ཟུག་ཤོད་དང་ཡ་དག་ས་ཀ་ཟུག་ཞིག་གཟིགས་དང་། ཨ་སྤ་ལ་ང་ཏང་མི་མང་ལ་ལྟོས་བཞིན་དུ་ཚང་མ་སང་ང་ལ་ཁག་ཅན་ཅོས་ཏེ་ལེ་ཀི་ཨི་ཟུ་མོ་ཁེ་ཏེ་ན་ཅི་སྟེ་ང་ཏང་མི་མང་མང་པོ་ཞིག་ཐུགས་ཁུར་ཆ་ནོག་ལེ་ཀི་མིའུ་ཊེ་ཤན་ཆ་རུག་ཟེར་ནོག་ལེ། ཨི་ཟུག་གི་བྷའི་རས་པེ་ན་ཅེན་ཇི་བྱུང་འདུག་ཟེར་ནོག་ལེ། དེ་ཡོངས་ཏེ་ཡོད་ཀྱག་ལེ། དེ་ན་ཙོགས་ལ་དེ་ནི་ཁོའི་སའིན་སིམ་ཊམས་པོ་ལེ་ཟུ་མོ་གི་ལག་ཤན་ནང་དེ་ནི་འགྱུར་འདུག་ཟེར་ནོག་ལེ། གོ་མ་གོ་མ་ཟུ་མོ་ལྡིང་ཟ་ནི་ང་ཏང་ཟེར་དེ་ནི་མིའི་ཕི་བར་ཆ་ནོག་ཁོག་ཅེས་བྱུང་ནོག་ཡ་ཚིག་ཟ་ཟུ་མོ་ནོག་ཟེར་ཏེ་འོང་ལེ་ཤོད་ད་ལེ། དེ་ཟེར་ནི་ང་ཏང་གཞུང་གི་ལེབ་ལེ་དེ་ཀ་ནང་ང་ཏང་དེ་ནི་ཟུ་ཁོང་ལ་ཟུ་གི་ང་ཏང་བྲོ་བ་མི་ཡོང་ཅེས་ལེ། ལོས་ཨོཕ་སྨེལ་ཨ་ལ་ལེ། སྨེལ་མི་ཡོང་ཅེས་དེ་ནི་ཏོག་མི་ཚོར་ཅེས་དེ་ནི་ལྟོ་མི་ཚོར་ཅེས་དེ་ཚང་མ་ལོ་ཟེར་ནོག་ཡ་ལེ། སྐྱོད་པ་སང་ད་དེ་དག་ས་དེ་མང་དེ་ཡིན་དུས་སུ་ན་དེ་ནི་ཡི་ཟུ་མོ་བོ་ལེ། དེ་ཟུག་སིམ་ཊམ་མེད་མཁན་ཅིག་ཡོང་ལེ། དེ་ནི་ཀ་དེ་ན་དེ་ནི་མི་ཌའི་རི་ཡ་ཆ་ཅེས་ལེ། སྤེ་ཏང་ན་མ་ལབ་ལུས་མོ་ཤན་ཆ་ཅེས་ཡ་གྲོད་པ་འཁྲུལ་ཅེས་དེ་སི་ནི་མ་ནི་ཡ་ནི་ངལ་ཆ་མཁན་ཅིག་ལེ། ཤོད་ད་ལ་མ་དེ་ཟུག་པོ་སིམ་ཊམ་མ་ལ་མ་མེད་ལེ། དག་ས་ངལ་ཆ་ཅེས་ཤིག་ཡ་ན་ཅོ་ན་ཙ་པིག་ཤིག་ཐིབས་སི་ཆ་ཅེས་ལེ་མི་ཚོར་ཅེས་ཤིག་དེ་ནི་སྨེལ་མི་ཡོང་ཅེས་ཤིག་ཐུག་ཤིག་ཡང་སོ་མ་དགོས་ཏེ་ནོག་ཡ་ལེ། སྐྱོད་པ་སང་དེ་མ་ཚད་དེ་ཟུག་གི་དག་ས་ཅིང་ཅིང་ཡང་སོ་ཀྱག་ལེ། ཀ་བེ་ན་དེ་ནི་ང་ཏང་དག་ས་གོལཌ་སི་ཊེན་ཌརཌ་ཊེསྚ་ཀ་དེ་ན་ RT-PCR ནོག་པ་ལེ། དེ་ནང་པ་པ་ལེ་ཌི་ཊེཀྚ་ཆ་ནོག་ཟེར། དེ་ད་དག་ས་ཏུས་སི་དགོངས་པ་ས་ལ་མི་དགོངས་ལེ། དེ་ནི་ང་ཏང་ན་སུ་ལེབ་ཏུས་སང་ལེབ་དེ་ནི་ཨིན་ན་སྒྲིག་རིམ་པོ་ང་ཏང་དེ་ནི་ཡང་སྟིང་མ་ང་ཏང་ཡང་ཀོན་ཊི་ནིའུ་བོ་རིམ།